ຄລິບວິດີໂອນີ້ ມາຕິດຕາມຮັບຊົມການງານສົມໂພດພະ ພີ່ນ້ອງເອີຍ ຢູ່ທາງ ສປປ ລາວ. ງານສົມໂພດພະເພິ່ນກຳລັງດຳເນີນຂຶ້ນ ຢູ່ຕັ້ງຈຸດພິກັດກໍຢູ່ບ້ານທ່າສະຫວ່າງ ທ່າງ່ອນເດີ ເມືອງໄຊທານີ ນະຄອນຫຼວງວຽງຈັນເຮົາ ພີ່ນ້ອງເອີຍ. ເພິ່ນເປັນງານສົມໂພດສິມ ສົມໂພດພະ ທັງພະທັງສິມຫຼັງໃໝ່ທີ່ຢູ່ທາງດ້ານໜ້າທີ່ເຮົາເຫັນຫັ້ນເນາະ. ເພິ່ນກຳລັງເລີ່ມດຳເນີນການ ຕອນນີ້ກໍເປັນເວລາ 8 ໂມງຍັງ ກາງຄືນ 8 ໂມງຍັງ 10 ນາທີນີ້ແຫຼະ ພີ່ນ້ອງເອີຍ. ຕິດຕາມຮັບຊົມພາບບັນຍາກາດການສົມໂພດພະຢູ່ທາງ ສປປ ລາວ ເພາະວ່າມີ FC ທາງຝັ່ງໄທເພິ່ນຂໍມາ ເພິ່ນວ່າຄັນມີບຸນມີງານຂ່າວຄາວທາງຝັ່ງລາວລະ ເອົາພາບບັນຍາກາດສົ່ງມາໃຫ້ເບິ່ງແດ່ເດີ ວ່າຊັ້ນເດ້. ຄລິບນີ້ເຮົາກໍເລີຍມີໂອກາດ ພໍດີເພິ່ນສົມໂພດພະ ສົມໂພດສິມ ຢູ່ທາງບ້ານທ່າສະຫວ່າງ ທ່າງ່ອນ ເມືອງໄຊທານີເຮົານີ້ເອງ ສປປ ລາວ ພີ່ນ້ອງເອີຍ. ຕອນນີ້ກໍເກືອບ 8 ໂມງກາງຄືນແລ້ວເນາະ ຫຼືວ່າເກືອບ 2 ທຸ່ມແລ້ວໄປ. ແລ້ວພາບບັນຍາກາດໂດຍລວມກໍຢູ່ປະມານນີ້. ທາງຄູບາອາຈານເພິ່ນກຳລັງທຳການສູດ ເລີ່ມຕົ້ນສູດໄປໄດ້ໄລຍະໜຶ່ງແລ້ວເນາະ. ດຽວຈັກໜ່ອຍເຮົາຈັ່ງເຂົ້າໄປຮັບຊົມໃກ້ຊິດຕິດແທດອີກເທື່ອໜຶ່ງ ເພາະວ່າຕອນນີ້ເຮົາກຳລັງເຂົ້າມາໃນໜ້າງານ ກໍເລີຍຢາກເກັບພາບບັນຍາກາດໃນຕອນຄ່ຳຄືນແດ່ ຊັ້ນດອກວ່າ ຈັ່ງວ່າບໍ່ໄດ້ມາແຕ່ຫົວແລງຫັ້ນເນາະ. ດຽວເຮົາຈະເບິ່ງພາຍໃນໄປລອບໆ ຈະມີໂຮງທານຕ່າງໆ ພ້ອມທັງສຽງຈັກກະຈັ່ນຮ້ອງ ພີ່ນ້ອງເອີຍ. ຍາມນີ້ຍາມຈັກກະຈັ່ນ ໄປໃສມາໃສກະຖ່າຍຄລິບອັນໃດກະເຕັມໄປດ້ວຍສຽງແມງ ກະຟັງໄປແຊກໆໄປ. ສ່ວນທາງດ້ານນີ້ກະເຈົ້າເກົ່າເຈົ້າເດີມ ຄືປາຕັງໂກ ຖືວ່າຈົນບໍ່ທັນ ເຫຼືອສອງໂຕ ຖືວ່າເຮັດບໍ່ທັນ ກະເປັນໂຮງທານອີກໂຮງໜຶ່ງເນາະ. ອັນນີ້ເພິ່ນກະຂຽນໃສ່ ສັດທາໂຮງທານຂະໜົມນ້ຳເຕົ້າຫູ້ ເພິ່ນຈະຂຽນບອກລັກສະນະນີ້ພີ່ນ້ອງ. ປ້າຍເພິ່ນກໍຢູ່ທາງດ້ານລຸ່ມນີ້ເອງ. ອັນນີ້ແມ່ນເຕັກນິກການເຮັດຂອງເພິ່ນ ເຈົ້າເກົ່າເຈົ້າເດີມ. ສ່ວນເພິ່ນນີ້ກໍແມ່ນຂາປະຈຳເພິ່ນຢູ່ເຂດທ່າງ່ອນເຮົານີ້ແຫຼະ. ແຕ່ວ່າມື້ນີ້ເພິ່ນຖືໂອກາດມີບຸນ ເພິ່ນກໍເລີຍມາສົມທົບເປັນໂຮງທານ. ເບິ່ງເຕັກນິກຂອງເພິ່ນ. ຖືວ່າສ່ວນຜູ້ທີ່ວ່າເພິ່ນເຮັດໂຮງທານມາແລ້ວນີ້ ຜູ້ໃດທີ່ວ່າມາແລ້ວຈົນຂາຍດີ ຈົນເຮັດໝົດລະແມ່ນດີ ເພິ່ນວ່າໄດ້ບຸນຫຼາຍ ສຳລັບໂຮງທານແຕ່ລະໂຮງ. ເດ້ ເພິ່ນມີຄົນລຽນຄິວ ເພາະວ່າໃນຊ່ວງຄ່ຳຄືນນີ້ ສ່ວນຫຼາຍເພິ່ນຈະຕ້ອງການກ່ຽວກັບຂະໜົມ ຫຼືວ່າປາຕັງໂກເນາະ. ປາຕັງໂກໂຕນ້ອຍໆດອກ. ດຽວເຮົາກໍເບິ່ງ ດຽວເບິ່ງອີກແປັບໜຶ່ງກໍໄດ້ ເພາະວ່າເພິ່ນກຳລັງເອົາລົງໃສ່ກະທະ. ສ່ວນມາທາງນີ້ກໍຈະເປັນຂ້າງໆກັນ ຈະເປັນກ່ຽວກັບນ້ຳຫວານ ນ້ຳເປັບຊີ ນ້ຳຂຽວ ນ້ຳແດງ. ປຽກເຂົ້າ. ປຽກເຂົ້າອະ. ປຽກເຂົ້າ. ອໍ ເຂົ້າປຽກເຂົ້າ. ນ້ຳເຝີ. ຮູ້ສຶກວ່າເພິ່ນຈະຂາຍດີ ໝົດແລ້ວ. ໂອ້ ຈົນໄດ້ຍ່ຽງ ຈົນໄດ້ຍ່ຽງໝໍ້ ພີ່ນ້ອງເອີຍ. ເດ້ ສັງເກດໝໍ້ເພິ່ນ ຊື່ປ້າຍເພິ່ນຢູ່ທາງດ້ານນີ້ເນາະ. ສັດທາໂຮງທານ ເຂົ້າປຽກ ແລະ ນ້ຳເປັບຊີ ນ້ຳແດງ ນ້ຳຂຽວ ນ້ຳສົ້ມ ອັນໃດກໍວ່າໄປ. ສຳລັບປ້າຍໂຮງທານຂອງເພິ່ນທາງດ້ານນີ້ ຖືວ່າຂາຍດີ. ໃກ້ຈະໝົດແລ້ວ ບໍ່ທັນໄດ້ຂ້າມຄືນເລີຍ. ໂຮງທານຈະຫຼາຍ ພີ່ນ້ອງເອີຍ. ມາທາງນີ້ກໍຄືກັນ ກ່ຽວກັບນ້ຳຫວານ ແຕ່ວ່ານ້ຳຫວານນີ້ເພິ່ນກໍຕ້ອງຄອຍບໍລິການຂ້າມຄືນ ໝົດຄືນເລີຍກໍວ່າໄດ້ ເພາະວ່າເພິ່ນຈະມີຊ່ວງເວລາພັກ ສຳລັບຜູ້ທີ່ວ່າມາສົມໂພດ ເພິ່ນຈະມີເວລາພັກ ແລ້ວກໍອອກມາ ດື່ມນ້ຳເນາະ ນ້ຳຫວານຕ່າງໆ. ອັນນີ້ແມ່ນລາຍຊື່ໂຮງສັດທາຂອງເພິ່ນ ທາງວັດທ່າສະຫວ່າງຂອງເພິ່ນນັ້ນເອງ. ງານສົມໂພດພະພຸດທະຮູບ ກໍຈະມີປ້າຍລາຍລະອຽດຄືດັ່ງດ້ານໜ້າທີ່ເຮົາເຫັນນັ້ນເອງເນາະ. ກໍຖືວ່າເພິ່ນບໍລິການຂ້າມຄືນ ສຳລັບໂຮງທານນ້ຳແຕ່ລະຢ່າງ. ຫຼັງຈາກນີ້ເຮົາມາເບິ່ງພາຍໃນ ຜູ້ທີ່ວ່າມາຮ່ວມໃນງານສົມໂພດໃນຄ່ຳຄືນນີ້ກໍຖືວ່າບໍ່ໜ້ອຍພີ່ນ້ອງເອີຍ. ເຕັມເລີຍ. ດຽວຈັກໜ່ອຍເຮົາຈັ່ງໄປເກັບພາບບັນຍາກາດລວມໆທາງດ້ານຂ້າງ ໄປລອບໆບໍລິເວນ. ສ່ວນນີ້ເຮົາເບິ່ງພາຍໃນນີ້ສາກ່ອນ ທາງດ້ານໜ້າ. ຈຸດນີ້ຄືທາງດ້ານໜ້າຂອງສິມເນາະ. ພາຍໃນສິມເພິ່ນກໍຈະມີພະພຸດທະຮູບ ຊຶ່ງກໍຖືວ່າເພິ່ນກໍທຳການສົມໂພດລວມໆໄປໃນຄັ້ງນີ້ເລີຍເນາະ. ປະເພນີລາວຂອງເຮົາຖືວ່າງານສົມໂພດພະແບບນີ້ກໍສືບທອດກັນມາແຕ່ອະດີດຕະການນານມາແລ້ວເນາະ. ສຳລັບງານສົມໂພດແບບນີ້ ທາງລາວເຮົາເພິ່ນກໍຍັງສືບທອດ ຖ້າວ່າເພິ່ນເປັນອັນຕ່າງໆ ເພິ່ນກໍຈະຜ່ານການສົມໂພດເນາະ. ດຽວເຮົາຈະເກັບພາບລວມໆພາຍໃນງານສົມໂພດໃນຄັ້ງນີ້ ໃຫ້ຕິດຕາມຮັບຊົມ ໃຫ້ພີ່ນ້ອງ FC ທາງອີສານບ້ານເຮົາແດ່ ທາງຝັ່ງໄທເນາະ ຕິດຕາມຮັບຊົມວ່າທາງລາວເຮົາເພິ່ນກະປະຕິບັດເປັນລັກສະນະນີ້ເນາະ. ເພິ່ນກໍຈະນັ່ງສູດລັກສະນະນີ້ຈົນຂ້າມຄືນເລີຍພີ່ນ້ອງ. ສຳລັບມື້ນີ້ເນາະ ຖືວ່າຂ້າມຄືນເລີຍ. ໂອ້ ຖືວ່າສຳລັບຄູບາ ຫຼືວ່າຈົວສາມະເນນເພິ່ນນີ້ກໍບໍ່ໜ້ອຍພີ່ນ້ອງເອີຍ. ເຕັມເລີຍ. ທາງຄູບາໃຫຍ່ເພິ່ນກໍຈະຢູ່ທາງ ເພິ່ນຈະຖືໄມ້ຢູ່ທາງດ້ານໜ້າ ທາງໂຕະພຸ້ນເນາະ. ທາງຍາທ່ານໃຫຍ່ເນາະ. ຖືວ່າເພິ່ນກະຈະຢູ່ປະມານນີ້ເນາະ ແລ້ວເພິ່ນກະຈະ ຕາມທີ່ເຮົາໄດ້ຍິນສຽງເນາະ ວ່າເພິ່ນຈະເຄາະເປັນຝັກຂອງໄມ້ຄູນເນາະ ເພິ່ນຈະເປັນຝັກໄມ້ຄູນ ເຄື່ອງເພິ່ນກໍຈະຢູ່ປະມານນີ້ເນາະ. ຄະນະສົງທີ່ໄດ້ເມດຕາ ເພິ່ນກໍຈະສູດເປັນຈັງຫວະ ເປັນບົດເປັນບົດໄປແຕ່ລະຊ່ວງເລີຍເນາະ. ອັນດັບຕໍ່ໄປ ຂໍຖືເປັນກຽດຈະເລີນພອນທາງພໍ່ຕູ້ສິລະວັດ ໄດ້ກ່າວຖວາຍພະພຸດທະຮູບ ແມ່ນ ຖວາຍຈຸຕິ ແລ້ວກໍສັດຕະສິມາຫ້ອມນ້ຳ ໄດ້ຮັບສືບຕໍ່. ແຕ່ຄິດວ່າຄືຊິຄ້າຍໆກັນຢູ່ເນາະ ກັບທາງອີສານເນາະ. ສົມໂພດພະ ເພິ່ນເຮັດຈັ່ງຊີ້ນີ້ ເພິ່ນໝາຍເຖິງວ່າເພິ່ນຈົບບົດນີ້ເນາະ ຫຼັງຈາກນັ້ນເພິ່ນກໍຊິອັນ ແຕ່ວ່າເພິ່ນພັກດົນປານໃດນີ້ ຈັ່ງຊິຕໍ່ອີກບົດໃໝ່? ກໍປະມານ 5 ນາທີນີ້ບໍ? ວ່າ ພັກດົນເຕີບຊັ້ນເນາະ ແຕ່ວ່າເຮັດ ລາງເທື່ອກໍຮອດເຄິ່ງຊົ່ວໂມງ ເທື່ອກໍ 20 ນາທີ. ໃຫ້ແມ່ອອກໄປຂີ້ໄປຍ່ຽວ ໄປນັ່ງຍ່າງໄປຍ່າງມາກໍແຮງ ແລ້ວກໍ ກ່ອນອື່ນໝົດກະທາງ ເພິ່ນວ່າຈະມີຊ່ວງພັກແບບນີ້ປະມານ 10 ນາທີເນາະ ຫຼືວ່າ 5 ນາທີ ແລ້ວກໍຈັ່ງ ແລ້ວເພິ່ນກໍຈະສືບຕໍ່ໄປອີກ. ບໍ່ໄດ້ມາ ມີແຕ່ລູກສາວ ລູກສາວມາຢູ່. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ສຸດທິນັງ ວະຕະເມທານັງ. ສ່ວນທາງດ້ານຂ້າງຂອງສິມນີ້ກໍມີເຊັ່ນດຽວກັນ. ອະສະວະຂະຍະວະຫັງ ພາຍໃນສິມທີ່ວ່າເພິ່ນຫາກຳລັງປຸກສ້າງແລ້ວ ຄືສິມຫຼັງດ້ານໜ້າທີ່ເຮົາເຫັນນີ້ເນາະ. ພວກຂ້ານ້ອຍທັງຫຼາຍ ມີໃຈເຫຼື້ອມໃສ. ສ່ວນນີ້ຄືທາງດ້ານຫຼັງຂອງສິມເນາະ ຫຼັງທີ່ເພິ່ນກຳລັງທຳການສົມໂພດນີ້. ອັນນີ້ເຮົາຍ່າງອ້ອມມາທາງດ້ານຫຼັງ ກໍຍັງມີຄົນທີ່ວ່າເພິ່ນມາສົມໂພດເນາະ ຍັງມີອີກຢູ່ຈຸດໜຶ່ງ. ສຳລັບເສັ້ນຝ້າຍທີ່ວ່າເພິ່ນຈອງໄວ້ນີ້ກໍເຮັດໄວ້ເຜື່ອເນາະ ເຜື່ອວ່າຄົນມາຕາມຫຼັງ ຫຼືມາບໍ່ທັນນີ້ກໍ ນາງມະນີຈັນ ຜິວປະເສີດ, ແມ່ທອງ ດີສັດທາ, ນາງພິມົນ ດີສັດທາ, ນາງຮິໂຕມິ ໂຄຍານາງິ. ສ່ວນພາຍໃນສິມເພິ່ນກະ ແມ່ທອງຄູນ ເປັນລັກສະນະນີ້ເນາະ ທີ່ເປັນເຈົ້າສັດທາຫຼັກທັງຫຼາຍ ຂໍນ້ອມຖວາຍເຊິ່ງພັດທະເສມາ ພະພຸດທະຮູບ ກຸຕິ ຫ້ອງສາລະສັດຈະ. ເຮົາໄດ້ຂໍອະນຸຍາດເພິ່ນ ເພື່ອເຂົ້າໄປຂໍຢ້ຽມຊົມຢູ່ພາຍໃນສິມຫຼັງໃໝ່ຂອງເພິ່ນ ແລະ ກຸຕິ ແຕ່ເຂົາຂໍເຂົ້າໄປສ່ອງເບິ່ງແປັບໜຶ່ງ. ສຳລັບພາຍໃນ ພັດທະເສມາ ກັບທັງເຄື່ອງບໍລິວານທັງຫຼາຍເຫຼົ່ານີ້ ໃຫ້ແກ່ພະພິກຂຸສົງທີ່ມາໃນທິດທັງສີ່ ຂໍພະພິກຂຸສົງຈົ່ງຮັບ. ສ່ວນພາຍໃນກໍຈະເປັນປະມານນີ້ເນາະ. ສຳລັບສັງເກດເຫັນທາງພະພຸດທະຮູບທີ່ວ່າເພິ່ນກຳລັງທຳການສົມໂພດຢູ່ໃນຄັ້ງນີ້ ກໍຄືເພິ່ນຈະຂຽນຜ້າ ແລ້ວກໍຈອງຝ້າຍລົງທາງດ້ານໜ້າທີ່ເຮົາເຫັນນີ້ເນາະ. ກໍຈະມີຫຼາຍອົງນຳກັນ ໝາຍເຖິງພະພຸດທະຮູບທີ່ວ່າເພິ່ນທຳການຫຼໍ່ໃໝ່ ແລ້ວກະເພິ່ນກໍຈະມາທຳການສົມໂພດ ກະທີ່ວ່າເພິ່ນນັ້ນຫໍ່ຜ້າຂາວ ແລ້ວກະຂຽນດ້ວຍຝ້າຍຂາວ ທີ່ຈອງລົງແຕ່ລະອົງ ແຕ່ລະອົງດ້ານໜ້າທີ່ເຮົາເຫັນຫັ້ນເນາະ. ກໍຈະເປັນລັກສະນະນີ້ ກໍຮູ້ສຶກວ່າຈະຫຼາຍອົງນຳກັນ ຫຼາຍອົງນຳກັນພີ່ນ້ອງ. ສ່ວນນີ້ພາບບັນຍາກາດທາງດ້ານຂ້າງ. 2 ລ້ານຂໍ້ໃນ 3 ບາດ. ສຳລັບຈຸດນີ້ກໍທຸກຄົນສາມາດຂຶ້ນມາເພື່ອອະທິຖານຂໍພອນ ຫຼືວ່າມາປ້ອນເຄື່ອງທີ່ວ່າປັດໄຈຕ່າງໆລົງໃນຕູ້ຫັ້ນໄດ້ເນາະ ຕູ້ໂມທະນາ ເພິ່ນວ່າບ່ອນປ້ອນບີພະ ຖືວ່າເປັນເຄື່ອງ ກໍຈະຢູ່ປະມານນີ້ເນາະ ສຳລັບພາຍໃນສິມ ເພິ່ນກະບ່ອນປ້ອນບີພະ ເພິ່ນວ່າບ່ອນປ້ອນບີພະວ່າຊັ້ນເດ ບີພະກັບບີສິມກະລັກສະນະດຽວກັນ. ດຽວເຮົາຈະເບິ່ງເຄື່ອງຂອງເພິ່ນແປັບໜຶ່ງ. ເພື່ອຄວາມເປັນສິລິມົງຄົນເນາະ ເພິ່ນຈະບອກ ເພື່ອຄວາມເປັນສິລິມົງຄົນ. ກໍຈະຢູ່ປະມານນີ້ພີ່ນ້ອງ ສຳລັບງານສົມໂພດພະທາງ ສປປ ລາວເຮົາເນາະ. ດຽວຫຼັງຈາກນີ້ເຮົາຈະລົງໄປທາງຊົມພາບບັນຍາກາດທາງດ້ານລຸ່ມອີກເທື່ອໜຶ່ງ ພາຍໃນງານສົມໂພດເພິ່ນ ກະດຽວເຮົາຈະໄດ້ເບິ່ງພາບລວມໆພາຍໃນ ທາງຄູບາອາຈານ ແລະກະທາງອອກຕົນຍາດໂຍມທີ່ວ່າເພິ່ນມາຮ່ວມໃນງານຄັ້ງນີ້ ກະຖືວ່າບໍ່ໜ້ອຍເນາະ ຫຼາຍພໍສົມຄວນ. ໂສຕະໂພຕິ ຂໍນອບນ້ອມແດ່ຄຸນພະສີລັດຕະນະໄຕ ອັນເປັນທຸງໄຊແຫ່ງບໍວອນພຸດທະສາສະໜາ. ຂໍຖວາຍຄວາມເຄົາລົບພະອາຈານໃຫຍ່ ວັນຄຳ ວົງສາໂສດິນ ຄະນະປະຈຳສູນກາງ ມາທາງນີ້ກໍມີແຕ່ ວັດປົກຄອງສົງ ທາງສູນກາງ ພໍ່ຕູ້ ແມ່ຕູ້ໝາຍ ແມ່ຕູ້ນຶກເນາະ. ຂໍນັບຖືຮັບແພງມາຍັງ ງານແຕ່ລະງານກ່ຽວກັບວັດກະວ່າເພິ່ນຈະບໍ່ພາດ ວົງ ເຈົ້າອະທິການວັດ ທ່າສະຫວ່າງ ເຂດທ່າງ່ອນ ຕູ້ໃບ ແລ້ວກະ ນັບຖືພາແຂວງ ພະອາຈານໂສພາ ຕູ້ໄຫຼ ຕູ້ໃບ ປະທານ ອປສ ເມືອງໄຊທານີ ນັບຖືຮັກແພງ ດຽວເຮົາຈະເອົາພາບລວມໆພາຍໃນ ທາງດ້ານໜ້ານີ້ ຮັບຊົມໄປນຳດຽວ ສັດທາ ດັ່ງພໍ່ທ່ານສິລະວັດໄດ້ກ່າວນຳມາແລ້ວ ທັງດີທີ່ຂ້ານ້ອຍ ຍັງ ເມື່ອກີ້ລືມຮຽນຍາທ່ານ ຕໍ່ໄປຈະໄດ້ບັນຍາຍທຳມະເທດສະໜາ ພໍສຳລັບສະຕິປັນຍາຂອງທ່ານ ວັດກາງ ວັດສີບຸນເຮືອງ ທ່ານທ່າງ່ອນເຮົາເນາະ ເພິ່ນກໍມາຮ່ວມໃນງານນີ້ເຊັ່ນດຽວກັນ ຮ່ວມໂມທະນາໃນຄັ້ງນີ້ ສ່ວນນີ້ກໍອີກຈຸດໜຶ່ງ ອີກມຸມໜຶ່ງເນາະ ເຮົາໄດ້ຈັບເກັບພາບລວມໆພາຍໃນ ກໍຖືວ່າຄອບຄົວ ໃນເວລານີ້ກໍເປັນໃນເວລາຊ່ວງທີ່ວ່າເພິ່ນພັກຍົກຢູ່ເນາະ ເພິ່ນພັກຍົກໃຫ້ທຸກຄົນອອກມາຖ່າຍໜັກຖ່າຍເບົາໄດ້ເນາະ ອອກມາພັກຜ່ອນກິນນ້ຳ ເພິ່ນຈະພັກຍົກໄປແບບນີ້ເປັນຊ່ວງເປັນຊ່ວງໄປຕະຫຼອດທັງຄືນເນາະ. ສຳລັບຄົນທີ່ວ່າເພິ່ນຢາກກິນນ້ຳຊີ້ ເພິ່ນກໍອອກມາ ຖືວ່າອອກມາຢືດເສັ້ນຢືດສາຍມາເພື່ອຜ່ອນຄາຍເສັ້ນເອັນໜ້ອຍໜຶ່ງ ແລ້ວກະຈັ່ງເຂົ້າໄປຮ່ວມພິທີອີກເທື່ອໜຶ່ງເນາະ ໄປເລື້ອຍໆ ຈະໝູນວຽນໄປລັກສະນະນີ້. ເພາະວ່າທາງທີ່ວ່າເພິ່ນບໍລິການກ່ຽວກັບນ້ຳນີ້ກໍຖືວ່າກະທັງຄືນ ເພື່ອວ່າຜູ້ທີ່ວ່າເພິ່ນອອກມາ ເພື່ອວ່າເພິ່ນອອກມາທາງອັນນີ້ກະພໍໄດ້ກິນນ້ຳໄປນຳເນາະ ເປັນນ້ຳຫວານ ຫຼືວ່າເປັນຂະໜົມ ຫຼືວ່າເປັນເຂົ້າຈີ່ ເມື່ອກີ້ເຮົາລືມເຫັນເຂົ້າຈີ່ເນາະ ລືມເບິ່ງ ເບິ່ງເຂົ້າຈີ່ຈະເປັນລັກສະນະນີ້ເນາະ ທຸກຄົນ ຈະເປັນແບບເຂົ້າຈີ່ ເຂົ້າຈີ່ໃສ່ນົມເນາະ ຖືວ່າເຂົ້າຈີ່ໃສ່ນົມກໍຖືວ່າອຸ່ນທ້ອງໄດ້. ນອກຈາກນັ້ນກໍປະເພດນ້ຳກໍຈະມີແບບນ້ຳຊາ ກາເຟ ນົມເຢັນ ອັນນັ້ນກໍວ່າໄປ ນ້ຳຂຽວ ນ້ຳແດງ ນ້ຳສົ້ມ ຈະມີທາງດ້ານນີ້. ສຳລັບງານສົມໂພດໃນຄັ້ງນີ້ກະວັນທີ 29 ເດືອນ 3 ປີ 2025 ພີ່ນ້ອງເອີຍ ສຳລັບງານເພິ່ນ ຂະນະນີ້ກະຢູ່ໃນຊ່ວງເພິ່ນກຳລັງພັກເນາະ ເພິ່ນແຈ້ງມາວ່າພັກປະມານ 10 ນາທີວ່າຊັ້ນເດ ເພື່ອໃຫ້ແຕ່ລະຄົນທີ່ວ່າມາຮ່ວມໃນງານນີ້ກະເພື່ອອອກມາຜ່ອນຄາຍ. ສັງເກດເຫັນເພິ່ນຈະພາກັນອອກມາຊອກຫາກິນນ້ຳ ຫຼືວ່າກິນຂະໜົມຕ່າງໆເນາະ ທີ່ວ່າເພິ່ນມີໂຮງທານຮອງຮັບໄວ້ໃຫ້ ກະລວມໆກະຈະຢູ່ປະມານນີ້ເນາະ. ດຽວເຮົາຈະຍ່າງລອບໆວົນມາທາງດ້ານໜ້າອີກຈັກໜ້ອຍໜຶ່ງ ວ່າເພິ່ນຍັງມີໂຮງທານອັນໃດຫຼົງເຫຼືອອີກ ເພາະວ່າຮູ້ສຶກວ່າໂຮງທານເພິ່ນຈະຫຼາຍກ່ຽວກັບນ້ຳເນາະ. ກໍຍັງມີລັກສະນະດຽວກັນ ປະເພດນ້ຳ ເປັນໂຮງທານນ້ຳປານະ ທີມງານພູເຂົາຄວາຍເນາະ. ຈະເປັນໂຮງທານນ້ຳປານະ ທີມງານພູເຂົາຄວາຍ ເພິ່ນກໍຢູ່ປະມານນີ້ນະ ກໍກ່ຽວກັບອັນນ່າເຂົ້າຈີ່ ເຂົ້າຈີ່ໃສ່ນົມ ເຂົ້າຈີ່ໃສ່ນົມ ຮ້ານຫຼ້ານ້ອຍເນາະ ບໍລິການກ່ຽວກັບອັນໂຮງສົບ ສຳລັບເພິ່ນກໍມາເຮັດໂຮງທານ ກ່ຽວກັບໂຮງທານພາຍໃນງານນີ້ເຊັ່ນດຽວກັນ. ກະນີ້ຄືທາງດ້ານເຂົ້າປະຕູໂຂງເນາະ ເພິ່ນກະຈະປະດັບປະດາມີດອກຟືນດອກໄຟ ແຕ່ວ່າສຽງເຮົານີ້ຈັກຊິສູ້ສຽງຈັກກະຈັ່ນໄດ້ບໍ່ພີ່ນ້ອງເອີຍ. ເອີຍ ຍາມນີ້ເນາະ ຈັກກະຈັ່ນດັງໂຄດສະໜັ່ນເລີຍ. ກໍຈະຢູ່ປະມານນີ້ເນາະ. ອັນນີ້ທາງນີ້ກໍມີສັດທາໂຮງທານນ້ຳປານະເຊັ່ນດຽວກັນເນາະ ຄອບຄົວຂອງແມ່ຕູ້ຕຸ້ຍ ວັນນະລາດ ເພິ່ນກໍເປັນສັດທາໂຮງທານເຊັ່ນດຽວກັນ ຢູ່ທາງເຂດທ່າສະຫວ່າງເຮົາ ຖືວ່າກະຂາຍດີ ອີ່ມບຸນເນາະ ເກືອບຈະໝົດແລ້ວເດ້. ຄິດວ່າບໍ່ໜ້າຈະກຸ້ມ ບໍ່ໜ້າຈະກຸ້ມຄືນເນາະ ໃກ້ຈະໝົດແລ້ວເດ້. ເອົາ ອີ່ມບຸນ ອີ່ມບຸນ. ດຽວເຮົາຈະເຂົ້າໄປພາຍໃນອີກແປັບໜຶ່ງ ແລ້ວກໍຈັ່ງຈະລວມໆພາຍໃນຄລິບວິດີໂອຂອງເຮົາອີກທີໜຶ່ງເນາະ. ທາງດ້ານນີ້ກໍສັດທາໂຮງທານປາທ່ອງໂກ ແຕ່ວ່າກໍເຫັນແຕ່ປ້າຍປາທ່ອງໂກນີ້ ຄິດວ່າໜ້າຈະໝົດໄປແລ້ວ. ຄິດວ່າໜ້າຈະໝົດໄປແລ້ວ ກໍຍັງເຫຼືອແຕ່ປະເພດກ່ຽວກັບນ້ຳຫວານ. ຢູ່ໃສປ້າຍ ໂຕນີ້ຫວາ ຫຼືໂຕໃດ? ອໍ ຢູ່ທາງນີ້ຫວາ. ດຽວຂໍເບິ່ງປ້າຍສັດທາ ກ່ຽວກັບນ້ຳຫວານ. ສຳລັບຮ້ານນີ້ເພິ່ນ ໂຮງທານເພິ່ນ ປ້າຍເພິ່ນຢູ່ທາງດ້ານນີ້ເນາະ. ນ້ຳສົ້ມນ້ຳຫວານ. ຄອບຄົວແມ່ອອກພອນເນາະ ກໍແມ່ອອກພອນ ນ້ຳກາເຟ ພ້ອມດ້ວຍລູກຫຼານເດ້ ເພິ່ນບອກວ່າແມ່ອອກພອນວ່າຊັ້ນເດ້. ສຳລັບໂຮງທານນີ້ເນາະ ກ່ຽວກັບນ້ຳຫວານ. ບໍ່ໄດ້ໄປນັ່ງ ບໍ່ໄດ້ໄປນັ່ງນຳເຂົາຫວາ ຄືນັ່ງຢູ່ໃນນີ້ຫວາ. ຂາຍປາທ່ອງໂກໝົດແລ້ວ ກິນເຂົ້າປຽກກັນບໍ່ບັດນີ້? ອີ່ມບຸນ ອີ່ມບຸນ ບໍ່ທັນໄດ້ຮອດເຄິ່ງຄືນຊ້ຳ ໝົດແລ້ວ. ສຳລັບອັນນ່າເປັນເພິ່ນເຮັດກ່ຽວກັບໂຮງທານປາເນາະ ປາທ່ອງໂກ ປາ ຂະໜົມອຶ່ງ ສຳລັບຂາປະຈຳເຂດທ່າງ່ອນເຮົາ. ນອກຈາກນີ້ເພິ່ນກໍຍັງມີແບບກ່ຽວກັບພະເຄື່ອງ ນອກຈາກນັ້ນແລ້ວກໍຍັງມີກ່ຽວກັບພະເຄື່ອງເນາະ ສາມາດມາເລືອກຊື້ເລືອກຫາກັນໄດ້ ສຳລັບຜູ້ມັກກ່ຽວກັບພະເຄື່ອງ. ສະຫາຍກໍຖືວ່າບໍ່ພາດທຸກງານທີ່ວ່າມີງານສົມໂພດກ່ຽວກັບວັດກັບວາ. ໄປ ຈັກໜ້ອຍກໍກຽມເຂົ້າໄປໃນງານອີກກັນບໍ່ ກຽມ. ສຳລັບເຄື່ອງກ່ຽວກັບຟ້ອນເພິ່ນຈະມີຢູ່ປະມານນີ້ເນາະ ເປັນລັກສະນະນີ້ ສຳລັບເຄື່ອງທີ່ວ່າເພິ່ນຟ້ອນລົງໃສ່ພາຍໃນຊິມຫັ້ນເນາະ ທີ່ວ່າເປັນຕູ້ພາຍໃນຊິມ ເພິ່ນຈະມີລາຄາ ແລ້ວກໍເຄື່ອງທີ່ເພິ່ນຈະວາງຂາຍທາງດ້ານຈຸດນີ້. ຈະມີແຈ້ງລາຄາບອກ ສ່ວນຫຼາຍກໍຈະແມ່ນຊິ້ນລະ 20,000 ເນາະ ຊິ້ນລະ 20,000 ກີບ. ເຮົາກໍຈະໃຫ້ເບິ່ງເພີນໆໄປໃນລັກສະນະນີ້ ກ່ຽວກັບເຄື່ອງທີ່ວ່າໄປຟ້ອນພາຍໃນຊິມ ທີ່ເພິ່ນກຳລັງສົມໂພດນັ້ນເອງ. ຫຼັງຈາກແຕ່ລະຄົນເພິ່ນມາຊື້ແລ້ວ ເພິ່ນກໍຈະເຂົ້າໄປຟ້ອນພາຍໃນຊິມທີ່ເຮົາເຂົ້າໄປເບິ່ງໃນເບື້ອງຕົ້ນນັ້ນເອງ. ກໍມາຈະເລີນພອນກຸສົນ ນ້ອມຖວາຍອົງສະແດງທຳ. ສຳລັບນ້ອງນ້ອຍເຍົາວະຊົນ ສ່ວນຫຼາຍເພິ່ນກໍຈະມາຮ່ວມໃນງານເນາະ ແຕ່ວ່າຍັງເປັນໄວໜຸ່ມ. ສຳລັບຄລິບວິດີໂອນີ້ ເຮົາກໍຊິສະຫຼຸບສຸດທ້າຍຢູ່ທາງດ້ານໜ້າຂອງງານສົມໂພດພະເນາະ ພາຍໃນຊິມ ສຳລັບຢູ່ເຂດບ້ານທ່າສະຫວ່າງທ່າງ່ອນເນາະ ບ້ານທ່າສະຫວ່າງທ່າງ່ອນ ເມືອງໄຊທານີ ນະຄອນຫຼວງວຽງຈັນເຮົາ. ສຳລັບຄລິບນີ້ເຮົາຈະຂໍຈົບແຕ່ພຽງເທົ່ານີ້ເນາະ ກະວາຈາໃດທີ່ຂ້າພະເຈົ້າເວົ້າໄປບໍ່ຖືກບໍ່ຕ້ອງ ກໍຂໍໂທດຂໍອະໄພນຳເດີພີ່ນ້ອງເອີຍ. ບາງເທື່ອກໍອາດຈະບໍ່ຮູ້ເນາະ ຂອບອົກຂອບໃຈທຸກທ່ານ ໃຫ້ຢູ່ດີມີແຮງ ທຸກທ່ານທີ່ເຂົ້າມາຮັບຊົມໃນຄລິບນີ້. ເອົາໄວ້ເຈີກັນຄລິບໜ້າ ສຳລັບຄລິບນີ້ ສະບາຍດີ.